ဒီနေ့မှာလည်းပေါ့နော်ဖျားရဲ့ကျေးဇူးတော်ကြောင့်အရောက်စီတိုင်းပေါ့နော်ကျမ်းမာစွာနဲ့လာပြီးတော့ဖျားဝူပြုတ်ကိုကိုရတဲ့အခွင့်ကိုရတဲ့အတွက်ဖျားရဲ့ကျေးဇူးတော်ကိုချီးမွမ်းပါတယ်လို့ဒီနေ့ပေါ့နော်ကျမပြင်ဆင်ထားတဲ့အကြောင်းအရာလေးပေါ့နော်ဟိုဒီအကြောင်းအရာလေးကတော့ဟိုဘယ်လိုပြောမလဲဖြစ်နေတာကြာပြီဟိုတစ်ခါလည်းကျမဩဒီရာအဖြစ်ပေါ့နော်ဝင်ငှမယ်ဆိုပြီးစဉ်းစားထားတော့မဝင်ငှဖြစ်ဘူးနှစ်လသုံးလလောက်ရှိပြီနော်ကျွန်မလည်းစင်ချင်ထားနှစ်လသုံးလလောက်ဟိုနှစ်လလောက်ပေါ့ဝင်ငှမယ်လို့စင်ချင်ထားတဲ့ကကြာတော့အဲ့နဲ့မဝင်ငှဖြစ်ဘူးဒါပေမဲ့ဒီနေ့မှာတော့ပေါ့နော်ဖျားပြင်ဆင်ပေးတဲ့အခွင့်ပေါ့ကြောက်ပေါ့နော်ဝင်ငှရတာဖြစ်တယ်ဝင်မြရတာပေါ့နော်ကျွန်မတို့တော်လို့တက်လို့ဝင်ငှရတာတော့မဟုတ်ပါဘူးဒါပေမဲ့ကိုယ့်ရဲ့တက်တာအဲမှာဖျားရဲ့ဖွင့်ပြခြင်းတွေနော်သူတစ်ပါးကိုပြန်လဲပြီးတော့အော်ဝင်မြပြီးခွန်အားပေးချင်တာဖြစ်တယ်ဆိုတာကိုပြောချင်ပါတယ်လို့ကျမတို့ဒီနေ့တော့တကယ်ဆိုရင်ခရစ်စမတ်နေ့ပေါ့နော်ခရစ်စမတ်ကာလပေါ့ဆရာပြောတာခရစ်စမတ်အကြောင်းတွေဝင်ကားမယ်လို့ပြောတယ်ဒါမဲ့ကျမတို့ခရစ်စမတ်အကြောင်းကတော့လာမယ့်ပတ်မှာဆရာဝင်ကားပါစေနော်နောက်ထပ်၃ဘတ်ရှိသေးတယ်နော်ဆရာကိုချိန်ပေးလိုက်မယ်ဒီနေ့တော့ကျမဟိုယူဒရှိကာယုတ်အကြောင်းကိုပြောချင်တယ်နော်ယူဒရှိကာယုတ်ရဲ့အသက်တာအဖြစ်ကျမတို့အသက်တာမှာဘာတွေပြင်ဆင်ရမလဲဆိုတော့ကျမတို့ရဲ့နှလုံးသားရောဘလို့နှလုံးသားရှိလဲဆိုတဲ့ဟာကိုပေါ့နော်ပြန်လဲစမ်းစစ်ဖို့ရအတွက်ယူဒရှိကာယုတ်အကြောင်းကိုကျွန်မပြောချင်တယ်များတော့အဖြစ်တော့ယူဒရှိကာယုတ်အကြောင်းကကောင်းတာတိတ်မရှိတဲ့အတွက်တိတ်ပြီးဟောကြတာလည်းမရှိပါဘူးပေါ့နော်ပြီးတော့သူ့ရဲ့အဲလှုပ်ဆောင်ချက်တွေသူ့ရဲ့တမိုင်းကိုကြီးတဲ့အခါမှာလဲကောင်းတဲ့အရာမရှိတဲ့အတွက်ပေါ့နော်လူတွေကဘယ်သူမှကိုယ့်ရဲ့သားသမီးနာမည်ကိုယူဒရှိကာယုတ်မေ့တာရှိတာမရှိဘူးနော်အဲ့ဒါကြောင့်အဲဘယ်လဲလူတွေတောင်မှကိုယ့်ရဲ့သားသမီးကိုသူတို့အဆုံးသတ်မကောင်းတဲ့ပေါ့နော်မကောင်းတဲ့ပုံသက်သေမကောင်းတဲ့အရာတွေနဲ့ဖြစ်သွားတဲ့လူကိုဘယ်သူမှဘယ်လိုပြောမလဲနာမည်မပေးချင်ဘူးဟုတ်တယ်မလားအဲ့ကြောင့်ယူဒရှိကာယုတ်ဆိုဘယ်သူမှမရှိဘူးတခြားတော့ဟာယောဟန်တို့ပေတရုတို့နော်တသက်ဖန်တို့ဆိုလို့ရှိရင်အားလုံးကကိုယ့်ရဲ့သားသမီးတွေမှနာမည်ပေးကြတယ်ပေါ့နော်ဒါကြောင့်ကျမတို့အသက်တာမှာလည်းယူဒရှိကာယုတ်လိုမဖြစ်ဖို့အတွက်ပေါ့နော်အဲဘယ်လိုပြောမလဲအသက်တာမှာဆင်ခြင်ဖို့လိုတယ်ပေါ့နော်ဆိုတဲ့အကြောင်းကိုပြောချင်တာဖြစ်တယ်ဒီမှာကျမကြည့်တဲ့အခါမှာယူဒရှိကာယုတ်ကဘာကြောင့်ယေရှုနောက်လိုက်တာလဲပေါ့နော်အဲ့ဒါကိုကျမကဘယ်လိုပြောထားလဲဆိုတော့ဘာကြောင့်ယေရှုနောက်လိုက်တာလဲကျမတို့တက်တာမှာလဲဘာကြောင့်ယေရှုကိုကိုးကွယ်တာလဲပေါ့နော်ဒီအရာကိုကျမတို့ဒီနေ့ဆန်းစစ်ဖို့ရန်အတွက်ရှိတယ်ပေါ့နော်ယူဒရှိကာယုတ်ကကျမတို့သူ့အကြောင်းကိုကြည့်မယ်ဆိုလို့ရှိရင်အားလုံးလည်းသိပြီးသားဖြစ်တယ်ပေါ့နော်ကျမတို့ဒါပေမဲ့စံစာနဲ့ပြောတော့မှာဖြစ်တယ်ယောဟန်အခန်းကြီး7အငယ်3နဲ့လူကာအခန်းကြီး6အငယ်16မှာလူကာအခန်းကြီး6အငယ်16မှာဒီမှာဘယ်လိုရေးထားလဲဆိုတော့ယာကုပ်၏ညီယူဒာနှင့်ကိုရောကိုအနံသောယူဒရှိကာယုတ်တိဟူသောတကြိတ်နှစ်ပါးတို့ကိုရွေးကောက်၍တမန်တော်အမည်ဖြင့်သမုတ်တော်မူ၏ဒီမှာကျွန်မကယူဒရှိကာယုတ်ကဘာတူလဲဆိုတော့เนาะယူဒရှိကာယုတ်ကတမန်တော်ဖြစ်တယ်ပေါ့เนาะယေရှုရဲ့ဒီမှာရွေးကောက်ခြင်းကိုခံရတဲ့သူဖြစ်တယ်တမန်တော်ဆိုတာเนาะတကယ်ဖျားရဲ့အမှုကိုဆောင်ရွက်တဲ့သူဖြစ်တယ်ပေါ့နော်ဒီမှာတမန်တော်သူ့ရဲ့တပည့်တော်ယေရှုရဲ့တပည့်တော်12ပါးအထဲမှာပါတာဖြစ်တယ်ပေါ့ယူဒရှိကာယုတ်ဆိုတာကကျမတို့ရိုးရိုးလူမဟုတ်ဘူးပေါ့နော်ရိုးရိုးတမန်လူမဟုတ်ဘူးသူကယေရှုနောက်လိုက်တာနော်3နှစ်နော်တကယ်ပဲယေရှုနောက်လိုက်ပြီးတော့ယေရှုပြုတဲ့အမှုတွေကိုလည်းအဲတိတာဖြစ်တယ်နော်မြင်တာဖြစ်တယ်ယေရှုဘာလုပ်လဲဘာတရားတွေဟောလဲဆိုတာကိုလည်းသူကကြားတာပြီးသားလူဖြစ်တယ်အမြဲတမ်းကြားနေတဲ့လူပေါ့ယေရှုနားမှာရှိပြီးတော့ယေရှုပြုတဲ့အမှုတွေလူတွေကိုနော်အဲဒီတဲတဲ့လူတွေရှင်ဆဲတဲ့အရာတွေလည်းသူသိတယ်သူမြင်တယ်နော်မကြမ်းမာတဲ့လူကြမ်းမာဆဲတာလည်းသူမြင်တယ်သူသိတယ်နတ်ဆိုးဆွဲတဲ့လူတွေကိုပေါ့နော်လွတ်ချင်းပေးတာလည်းသူသိတယ်ယေရှုပြုတဲ့အမှုတွေနော်ယေရှုခေါ်တဲ့တရားတွေအားလုံးကိုလည်းသူကသိပြီးတဲ့လူဖြစ်တယ်ဒါကြောင့်သူ့ရဲ့သက်တာမှာကြည့်မယ်ဆိုလို့ရှိရင်ဒီလောက်ထိယေရှုနောက်လိုက်နေတယ်နော်သူဘာရည်ရွယ်ချက်နဲ့လိုက်လဲဆိုတာကိုကျွန်တော်တို့ပြန်ဆန်းစစ်ဖို့ရအတွက်ဖြစ်တယ်သူကတကယ်ပဲเนาะတကယ်ပဲတပည့်တော်ဖြစ်ခြင်းလို့လားဒါမှမဟုတ်ဘာအကျိုးအတွက်သူလိုက်တာလဲယေရှုနောက်လိုက်တာเนาะဒီမှာကြည့်မယ်ဆိုကျွန်တော်တို့ပြန်ဆင်ခြင်ကြည့်တဲ့အခါမှာလေဘာအကျိုးအတွက်သူလိုက်တာလဲသူတရားဟောဖို့လိုက်တာလားเนาะယေရှုတပည့်ခံယူဖို့အတွက်လိုက်တာလားเนาะယေရှုဆရာတရားစကားကိုကြားခြင်းလို့လိုက်တာလားဒါမှမဟုတ်ဘာအတွက်သူလိုက်တာလဲเนาะအဲ့ဒီအချိန်အဲ့ဒီကာလမှာဆိုလို့ရှိရင်အခုလို့ပြောမယ်ဆိုတော့ယေရှုဆိုတာကတကယ်နာမည်ကြီးပေါ့เนาะသွားတဲ့နေရာတိုင်းမှာလူတွေတော့အုံအုံနဲ့ပေါ့နော်တကယ်နာမည်ကြီးတဲ့ပြောရမှာပေါ့နားတယ်ရလွယ်အောင်ဆိုလို့ရှိရင်နော်ဒီလိုမျိုးလူတွေစိတ်ဝင်စားတဲ့သူတယောက်ဖြစ်တယ်အဲ့ဒီလူနောက်ကိုသူဘာလို့လိုက်ချင်တာလဲဆိုတာပေါ့နော်ကျမတို့ပြန်ကြည့်တဲ့အခါမှာသူ့ရဲ့တက်တာကိုကြည့်တဲ့အခါမှာဒီမှာ तू ကဘလို့လူလဲဆိုတဲ့အခါမှာကျမတို့ကဒီ
ตัวบลูลูเลยตัวบาเจ้าไล่เลยสาวจะมาลุจียังบลูสิกเดบอชีเลยสาวคนน่าจะมาเบียดตัวเลยย้อนหันเส้นเนี่ยต้องเช่ามาย้อนหันเส้นเนี่ยไอ้เงี้ยตรงนั้นสับอยู่เนาะพัดตัวเลยขามาทว่าขามาเรดีเลยพอมีสาวไทยดอนาดูสิมวยสิต้องเสกวิญญาณยิ่งช่วยเชื่อโกเลมบิลีมิมิสเบเน่ตัวเด็กพี่ทุสีอเมริกาแต่เอ็งลงกูนั่งพี่อีแต่ไม่รอดูวันดีกูรักกูอันนั้นไม่ดูชิมูอีตาอยู่ได้สักยุกะทุสีเมริกาเจน่าเย่พี่ต้องยาพูนิชางยูซึ่งยังต่อตุรุอาเบจ้ามาเป็นหนึ่งหุ่นสุยทุดสุดาซึ่งยังต่อตุรุจูกูชาวยูสุริมหูมิมิดีตะคูพี่เล่แต่ไม่รอมยาต้องยาเอ็งกูสังยูนั่นอยู่แต่ต่อเจ้าตาสุดดีเลยที่มาจีเล่ขามาตัวบลูลูเล่สุรนะบานาเทนนะที่มาจีเล่ขามาที่จำไปกูจีเล่ขามาบานาเทนพี่เด้อเนาะแต่ไม่รอเดี๋ยวต้องบุยิ่งชูเนี่ยตัวอะไรขามาเนาะแต่ยามไปแต่ยามตัวอะไรขามาแต่ไม่รอเดี๋ยวไปเลยยิ่งชูไปเลยเอริมาสาวตาวลูอัดเลยบานาเทนบอกเปล่าไม่สุ่ยที่มาตัวบานาเทนพี่เด้อสุรตัวยาเลยบอกเนาะเงยเอโก้ไก่เนี่ยรูปเสียเด็ดเลยพี่เราตัวบลูใส่ที่น่ะบลูใส่ดับบอชีเลยส่วนตัวดีมาจีได้ขามาโคอยู่แต่เด็ดเด็ดตัวแบบดีมาบลูเยท่าเลยส่วนมิมิดีเด็ดตะโคพี่เลยเด็ดแต่เบ็ดเราเนี่ยต้องอย่างเงยเอโก้สาวยูเนี่ยอยู่แต่ดอกจ้าสโลชินาก็ตัวบานาเทนพี่เด้อไอ้เรื่องเวโก้ตัวนั่นอยู่เลยสอดคู่ต้องน่าบอกพี่ไม่สูรุ่ยแต่สาสีเลยดูมั่วหูพี่ไม่สูงแต่ไม่แม้ยิ่งชูไม่ตีอุลาสูตีเลยเนาะอ้าวเสียไปเนาะแต่แกแต่คู่มาบานาเทนเล่าใครเลยสอดจะมาเล่าสูเล่าใครมาละแต่คู่คู่เลยลุตีเลยดีเดียวก็คู่เลยลุตีลุ่ยอ่ะลุพี่ลุบานาเทนอยู่แต่คู่ลุพี่ละดูมั่วหูเนาะอ่ะลุไม่สูงจะมาเล่ายุ่งจีเย่ละแต่ช่วยสินะนี่เด็กบ้านเล่สอดเลยลุสูงจะมาเล่าสิบาทลุชีเลยไปเลยแต่ดินไปละตู้ติงเงี้ยเช่นอ่ะเสียเสียไอ้เด็กเดี่ยวไหลแต่ดีท่านเนาะอะไรมีอะไรเลยเนเน่เล่นสอดเลยเนาะอะไรมีอะไรบ่มายงติงอ่ะบ่เนาะอะไรมีอะไรชี้เลยเดี๋ยวลู่เดี๋ยวมาเข้าเบาแต่ช้าเปลี่ยนลู่เดี๋ยวเปลี่ยวละบ่อะไรมีเปลี่ยวละชี้ดีมาจีได้ขามาเออมาริกาบ่เนาะเยชูเย่ตู้เย่สีมวยดีสีมวยอ่ะพี่เยชูเย่เชื่อว่าบ่เนาะตู้เย่สบินเนี่ยเสียเลยเอ็ดมาเอ็ดสีมวยอุตงไลน์ได้ขามาตัวสิ่งสูเลยอยู่ได้สิ่งใดก็ฮะแบบเช่นโลกเนาะแต่เราตั้งผู้ชี้เลยฮะว่าจะโลกยาเลยบ่แต่แกน่าด่ายังบีเนาะสิ่งนั้นเลยเป็นเรามาจู้ชี้เอาไหมบ่เนาะแต่ไม่ดีมาจีเลยค่ะมาตัวสิ่งนั้นเลยเป็นชนะมั่วตัวบิษณุก็ได้เปลี่ยนอะไรตัวบลูเปลี่ยนไหมตัวโคชนะเลยตัวยากชนะเนาะอะไรเจ้าตัวอะไรมีสิ่งเดียวชี้เลยรูปเช่นเดียวสอดตัวยาเลยยิ่งชูน่าไล่เนี่ยไปไหมตัวยังสิ่งเดียวบอกว่าเนาะแต่โคพี่เนี่ยเลยเนาะเงื่อนไอเดียวกันเนี่ยบ้านไทยเราแบบแม่ตัวนั่งอยู่รอดูพี่เด้อเนาะที่มาเยชูเยเชโรก็เสียเลยสับเราเก่าเนี่ยอย่าเลยเนาะแต่แบบแม่ตัวอะไรกูมันเนี่ยแต่บุษบาตัวอย่าเลยพอพี่รู้ด่าชินิพี่เด้อบ่เนาะบลูเบลมาเลยที่หายามบีเราสิ่งใดเดียวเป็นเรามาเก่าแม่เดี๋ยวมีบ่ใช่หรือบ่ชีเลยสับตัวอย่าเลยตัวเยแต่ดามาพอพี่รู้บ่เนาะเยชูน่าไล่เนี่ยเยด้านเนี่ยเยชูเนี่ยตัวรู้มีนั่นชินิเยด้านเนี่ยนกบันดอกว่ามีแต่ขันอยู่เยตานเนี่ยตู้เย่ใส่ดอกบอเดียดลูพี่ยาเลยส่วนน้องจมารู้เลยสิเซบุลูเลยจมารู้เอเตต้าอ๋อเยชูน่าไล่ด่าเยชูกูโกงไปละบาเจ้าเลยเปลี่ยนสันสิบุลูเลยมั้งลูเลยน้องแต่ช่วยเรียบเยอะเลยยงจีดูพี่ด่าเลยจ้าบีบ้ามาเลยมาเปลี่ยนเลยลาบูบ่เนาะยงจีดูพี่ด่าเลยจ้าบีพี่ยังเตต้าเลยจ้าบีบ้ามามาทูช้าลาบูบ้ามามาทูบูสุบีรอช่วยเรียอเต็นน้องเนี่ยทัวร์ตัวเอลูชีเลยอเต็นน้องมาลาเลยลูชีเลยอาเทนออกมาเลยสบายลาบีว่าพาวเวเนเรลุชีเลยแต่แม่ดียูดาสิกายอยจะตากุจีเลยค่ะมาตุเลยิชูเนชินีลาเบ้เนาะพระเจ้ามาเปียงเลยเลยจะมาลุจีเลยค่ะมาอาทิตย์ก็จะมาลุนลงนาพี่เดขันยูตาแต่นลงนาเนาะนาขันตาแต่นลงนาเนาะจะมาลุว่าเอเดชัยเอเดคิเอเดคารุงาสุยิชูว่าเนาะแต่แกอาทิตย์เช่นเลยชินีละเอเดลุยสกาวเรามาโอ้บลูเบียมเลยมันนาขันบูมาขันยูบูเนาะอยู่ได้สิกายอกะจมารอแต่ตาบ่รู้ผิดเนี่ยแหละอะคู่เฉยมาเนาะจมารอแต่ตามาเปียงเลยบ่สู้รู้สิตะชาลูกบ่อภิเตบ่บ่ฮู้เนาะจมารอเยเปลี่ยนสันสิบุตั่วผิดเด้บ่เนาะจมารอบาจ้องอัตตามาเปียงเลยเลยสู้ล่ะจมารอเปลี่ยนพี่รอสันสิบุผิดเด้อะยินน้องอ่ะจมาโหตุนยาฟ้องเสร็จไปเปียวปุ้ยเลยเฮ้
เออเที่ยวกันนี่รู้สิมาเนี่ยละเนาะอมุรสังอิมาเนี่ยละจะไปบางทีรู้ตัวมาเปลี่ยนเลยเลยไม่ตีอยู่บางทีรู้ตัวไอ้ลูกมีพี่ตัวเลยไม่ตีอยู่เสียเนี่ยแต่เราตัวเนี่ยละบางทีรู้ลูกพี่เลยไม่ตีอยู่ไอ้ลูกมีเปลี่ยนอะไรขามาจะมาก็กูกว่าพี่เต็มเลยอ๋อตัวรู้มาเปลี่ยนเลยละกูจะบอกเนาะกูว่าแบบมาเก้าลูกบอกเนาะกูว่าแบบมาเก้าลูกตัวรู้อ่ะตัวติดสาวเสียมาพี่ลูกตัวเต็มตาก็เลยตัวละตัวเต็มตาดูพี่ตัวละลูกกูกว่าพี่เต็มเลยแต่แบบไม่เปลี่ยนไม่จีเลยขามากูเลยอันนี้เฉลยรอชีบาร์เลยพี่ส่งในลูกเราไม่เข้าบ่าวแต่แบบไม่เปลี่ยนสั้นสั้นจีเลยขามาดีมาเลยจีเลยขามาบ่เนาะเปลี่ยนไม่เนาะตัวก็ไม่คันอยู่ลูกไม่คันอยู่ลูกพี่ตามันน่าคันนายไม่คันอยู่ได้เลยส่วนบ้ามาพี่ลาบ่ไม่เข้าหูสาวเนาะจุยอะไรแบบพี่ส่วนลูกเดียวก็เราไปตรงตีนเนี่ยเลยเนาะมาคันอยู่วูสุรุษิงมาพี่ลาวจำเอาลูกโยตาส่งเนาะชินส่งพี่เอาไม่ส่วนจำเอาลูกเต้นออกมาเนี่ยคริยันเดียวยูจีดูเดียวพี่ลาวไปส่วนเนาะเซฟูตบูเต็มไปเลยเต็มไปแล้วอารมณ์ก็บาเวเขาทำอะไรเชื่อเสียอารมณ์ก็เต็มไปเลยโอ้พี่แค่ลูร้อนเนี่ยนี่ลูกสาวแม่ยายเด็ดเต็มไปเลยแต่แม่ตัวช่วยเดียคันอยู่วิปางเวจ่าเลยเนาะตัวก้องจีพี่เด็ดตัวช่วยเดียมาคันอยู่วูมาแท้เจ้าแต่ก้องจีไม่พิวถ้ากูเนี่ยเป็นสังตัวละเนาะกูยังคันอยู่เช่กูยังลูกสาวเช่กูยังนักคันเช่นักคันเช่นสี่เดือนลูกยังแต่ตาก็กังจีพี่เด็ดกังสาวตัวเลยเนาะมาคันอยู่วูมานักคันเนี่ยแต่ตาก็มากังสาวตัวอู้บัลลังก์เป็นนามจีเดลูกยังน้ำมาไล่เนี่ยไล่เนาะอาคุลมีอุปยามิสุยาคุติยาหัวเสียเลยบ่เนาะถ้าพี่ต้องพูดเรื่องนี้น้ำมาไล่เนี่ยไล่เนี่ยเอเดเซียยี่ต้องเตือนเช่นเนาะพี่พี่เช่นดีน้ำมาคันบุษย์ไปแล้วอาคุติมาจีเลยเยชูเย่น้ำกูไล่เนี่ยได้ยูดาชิกาโยดอมานเนาะแต่เบลล์สันนับไปเทียนเลยบ่เนาะแต่ช้าลูกเดียร์อาลูกเยชูน้ำไล่ไปเลยแต่แม่ตูดบ้าวตูจีไล่ได้ขามาเนาะมันน่าคันได้ขามาเยชูน้ำไล่ได้ดอมาสู้ยาตัดตาดูลูกพี่เด้อสอดตัวยาเลยแต่เจ้าจะมาดูเลยป้าเจ้ายิ่งชูกูไล่น่าไล่ตาเลยยูด้าชูกายว่าเด้อจะมาจีเลยขามาตัวงวยกูตั้มมาเลยดูพี่เด้อสอดตัวยาเลยตัวดีตัวเย่อตัวเย่ขามาเนาะยิ่งชูอาพี่ตัวป้าย่ามาเลยบอกบอกเนาะตัวเย่กูจู้อ่ะตัวแต่เจ้าแบบพี่รู้เลยสอดที่มาจีเลยขามาป้าเจ้าลูกพี่เลยสอดแต่ชูกายูด้าชูกายว่าเด้อยิ่งชูกูแต่มาจะมาดูชงกูไปไปพี่ไล่ดอมไหมจันทร์เช้าโอ้ไม่เช้าดอกเยซูกูงวยต้องเซเนยาวนาเดตุงวยแม่ลงมะหู้เดตุมิชีลงมะหู้เดดาซูบาจอกเลยเนาะจม่ารอตะชู่กะอะลุเปียวเดชู่เสียกะตุงวยแม่ลงทะคินเยซูกูยาวซ่าละมะหู้เดอะลุเปียวดาซูบาจอกเลยบ่เนาะเปลี่ยนซันซึบพูอะตวยผิดเปลี่ยนพี่เนาะซินซ่าละบ่ดิ30เนี่ยบาผิดลุเยซูกูเนาะผู้เยทะคินกูบ่เนาะตะแกบาผิดลุตะละงวย30เนี่ยยาวซ่าฉินเนี่ยนะลงนาชื่อเลยซอตะแม่ลงไปบ่งวยก็ตั้มแม่ลงไปก็ဟုတ်တယ်မလားအခုနားလဲငွေအိတ်ဒီမှာစီဒီအဲမာရီကသခင်ယေရှုရဲ့ခြေကိုစီနဲ့ဆဲတဲ့ခါမှာအဲ့ဒီစီကိုသူညောနေတယ်เนาะအဲ့ဒီစီကိုရောင်းချင်တယ်သူကပတ်ဆံရှိချင်တယ်เนาะဒါကြောင့်သူ့ရဲ့ရည်ရွယ်ချက်ကသူကငွေကိုတတ်မှတ်လို့ယေရှုနောက်လိုက်တယ်ဆိုတော့ကျွန်တော်တို့ကြည့်တဲ့ခါမှာတွေ့ရတယ်ဒါကြောင့်တကယ်တော့ယေရှုကကျွန်တော်တို့အတွက်เนาะဇဝကားထဲမှာသိခံရမယ်ဆိုတာသူ့ရဲ့အကြံစီဘုရားရဲ့အကြံစီထဲမှာရှိလာပြီးသားဒါပေမဲ့ဒီအရာယေရှုအသိခံခြင်းမှာယူဒရှိကာယုတ်ကသူကပါသွားလားအမေကလာဖြစ်သွားလားပေါ့ဟုတ်တယ်မလားယေရှုကိုအနန္တလူကအမေကလာဖြစ်သွားတယ်ဆိုတော့တွေ့ရတယ်ဒါကြောင့် तू ကတတ်မှတ်ခြင်းကြောင့်ဖြစ်သွားတယ် तू ရဲ့ယေရှုနောက်လိုက်ခြင်းယေရှုနောက်ယေရှုကိုဘယ်လိုပြောလဲယေရှုနောက်လိုက်ခြင်းတပည့်တော်ဖြစ်ခြင်းက तू ကငွေကိုတတ်မှတ်လို့เนาะငွေကိုတတ်မှတ်လို့ဆိုတော့ကျွန်တော်တို့ကြည့်တဲ့အခါမှာတွေ့ရတယ်မတတ်မှတ်ဘူးဆိုရင်ဘာဖြစ်လို့ तू ကငွေနဲ့เนาะဒီ30လေးနဲ့ယေရှုကိုရောင်းမလဲဆိုတော့ပေါ့เนาะပြန်ကြည့်တဲ့အခါမှာဒါကြောင့်ကျွန်တော်တို့တက်တာမှာလဲကျမတို့ပြန်ပြီးတော့ကိုကိုဘသူ့မှာတော့မစင်ရပါဘူးဒါပေမဲ့ကျမတို့ကိုကိုကိုဆန်းစစ်ရအောင်အငါကရောဘာဖြစ်လို့ယေရှုကိုကိုးကွယ်နေရလဲပေါ့နော်ဘာဖြစ်လို့ယေရှုကိုယေရှုနောက်လိုက်နေတာလဲဘာဖြစ်လို့အသင်းတော်ကိုလာနေရလဲဘာဖြစ်လို့နှုတ်ကပတ်တော်ကိုခံယူနေတာလဲနော်ကျမတို့ပြန်ပြီးတော့ဆန်းစစ်ဖို့ကိုယ့်အသက်တာကိုဆန်းစစ်ဖို့လိုတယ်တချို့တွေကကျမ်းမာခြင်းရလို့နော်ယေရှုကကိုနေမကောင်းတဲ့ခါမှာနေကောင်းပေးလို့နော်ကျမ်းမာခြင်းပေးလို့ယေရှုကိုကိုးကွယ်တာရှိတယ်တကယ်တော့အဲ့ဒီလူကနောက်ထပ်နေမကောင်းဖြစ်ပြီးတော့ယောဂါဖြစ်ပြီးတော့ယေရှုကမကြမ်းမဆယ်ဘူးဆိုရင်ဆက်ကိုကွယ်မလားเนาะဆက်ပြီးတော့ယုံကြည်မလားဆက်ပြီးယေရှုနောက်လိုက်မလားဆိုတာရှိတယ်တချို့ကြတော့ပြဿနာခက်ခဲတွေကြောက်ပေါ့เนาะဖះကိုဆူတောင်းတဲ့အခါမှာအဖြေပေးလို့เนาะအဲ့လိုမျိုးကြောက်ယေရှုကိုယုံတယ်ဆိုလို့ရှိရင်တကယ်လို့နောက်တစ်ခါပြဿနာဖြစ်ပြီးတော့ဆူတောင်းတာအဖြေမရဘူးဆိုရင်ယေရှုကိုကိုးကွယ်မလားယေရှုနောက်ကိုလိုက်အောင်မလားနော်ကိုယ်တက်တာမှလည်းပြန်ဆန်းစစ်ဖို့ဖြစ်တယ်။ဘာကြောင့်ယေရှုကိုကိုးကွယ်လဲ။ဘာကြောင့်ယေရှုနောက်လိုက်လဲဆိုတာပေါ့နော်။ကျမတို့တက်တာကိုလည်းပြန်ဆန်းစစ်ရအောင်။
แต่แกไปสมานเนี่ยในโรงงานเนี่ยยิ่งชูพยาจะมาเออกูเกิดเนี่ยพยาพี่เด้อเนาะจะมาเราว่าพี่เงี้ยมาเกิดเนี่ยพยาพี่เด้อสุดแล้วจะมาเราแต่แกคริสต์กูยงจีบีรอตัวกูกวนเลยละตัวยงจีเลยละจะมาเราแต่ตากาแต่ช้าเราอย่าดีเนี่ยไล่เนี่ยไม่ส่วนยิ่งบ่เนาะแกรู้จะมาไปรู้ถ้าเดี๋ยวเนี่ยยิ่งชูกันตั้งไหนเลยสุดแล้วจะมาเรายงมาเลยถ้าแม่ดีแต่ช้าเราอย่าดีจ้าจุยว่าฉันรู้อยู่ด้านสกายรู้มั้ยอยู่ด้านสกายว่าเลยจุยว่าฉันรู้ไปบ่เนาะจวยว่าฉันรู้ไล่เดี๋ยวสุดที่มันจวยว่าผู้สูงยิ่งเยซูก็สบิโกกวยออกมาละเนาะถ้าเราจะมาลดแต่ตามมาเปลี่ยนมีเราสั้นสั้นบ่อยจวยพี่เดี๋ยวจะมาเราไม่จำมาเราผู้สูงยิ่งสบิพยาวโกกวยมาละเนาะจะมาเราไม่จวยว่าเราผู้สูงยิ่งสบิเราพยาวโกกวยออกมาละสักโกกวยสั้นสั้นบ่อยเดี๋ยวแต่ยาวตัวช่วยเลยอ่ะเนาะยงจีดูพี่ละเลยสามาสุดท้ายในข่าวได้มาพยาก็พี่ไปเลยลูกเดียวเลยเนาะสุดท้ายเราเนี่ยนั่นพี่ส่งเนี่ยสมิดแต่เด็กคันเนี่ยน้องเนี่ยตัวเนี่ยพี่ละเลยข่าวมาสเนาะพยาบาลมันก็กวยได้ลูกฤษีเลยแต่พี่ๆเนี่ยทั่วตัวได้ลูกฤษีเลยเนาะแต่จะมาเราแต่ตาหูสั้นเสียงอ๋อส่งได้ของพยานเราไล่ตัวดูฤษีอ๋อเนาะแต่เช้าเราแต่มาเราสัตว์แต่บางแก่ดูบ่เนาะแต่แก่ไปเยซูตัวเนาะเยซูเย่บลูกย้อมอะไรเยซูใครเนี่ยลูกกูปีเสียงสาวเวได้ดูพยานแต่เช้าแต่มาเราดีสุดจีตัวเย่เนาะตัวว่ามีโอ้บลูกย้อมอะไรตัวเย่แต่กูรำมันเนาะเยซูตัวแต่ไปนวลเลยสาวเตยอะไรแบบนี้มาตุยามาตุยาสาวเยซูจะแต่ขยันได้ดูดีเนาะอะไรมีอะไรแต่ช้าลุดีอะแต่เป็นแม่ยุ่งยากสิ่งใดว่าบริโภคอะไรกูกูกูจุ่มยาตาลุเนาะยิ่งชั่วตัวพยานตัวแต่ขยันทำให้กูยุ่งยากสิ่งใดก็ตัวเราแค่เรื่องยาเด็กกูตัวน้องได้ยาบีรอแต่เป็นแม่ตัวน้องได้ยาเด็กมาพยานไปพยานได้แล้วละไม่ได้แล้วตัวน้องได้ยาบีวันเนี่ยบีรอกูกูสูสีเลยแต่เจ้าเนาะยุ่งยากสิ่งใดแต่ตาลุมีจะมาเราแต่ตามาไม่พี่พูดลุเลยเนาะจะมาแต่ช้าตัวเบอร์เลยอะยิ่งชั่วเนาะแต่ดิฉันกังวลพยาบีรอขอพยาบีรอเตะแข้งตัวนั้นเช่นเดียวยูด้าสกายูจารออะไรไม่มาหูตัวกูตัวแต่เตะตัวละไม่ตัวตัวมันมาหูตัวตัวเสียมันกังวลพยาบีรอเนาะน้าวได้ยาเลยดาวแม่ตัวพยาพยาบีเล่มาลาวตัวยาเตะส่งเชิงกันไม่ตัวตัวมันมาหูพยาตัวเล่มาหูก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 ูยาหมาจับกูยาล้อบาจับเนาะกูยาตั้มมาเชิงจับกูลงมีเลยเลยยาจับตัวแต่เตะตัวละเช่นเดียวกูกูกูส่งเสียงตัวเลยสาวตัวยาเลยปะเนาะอะไรจะจะมาลุเนาะดิมายูดาสิกายอแต่ตามาจิเมซุโลเยชูโกแนเนเตะตูอะตะเกเปียวเมซุยิงโอ้บะโลเปียวเมเลติสาผอกเลเปียวโลยาเลเนาะพะยาปอมาติสาผอกเลลูเลเปียวโลยาเลเยชูโกแนเนตะชะตะเป้ดอเดแนเนโลรอจมะไตมะตวยอูดาใบแมตูกะปัทมะตะคอกเยชูกะติเดยูดาสิกายอกะตูโกอานันเมดูซัวติเดดาจอกเยชูกะเปียวเดมอลาดิงาเนตูตูบะกัมมาไนเตตัวง่าวอันนั้นไม่รู้ผิดเลยส่วนยูดาสิกายูว่าตัวตีตีเนี่ยจะนอนลาลงไม่เลยเนาะจะนอนลาเนี่ยตัวเล่าเนี่ยแบบตัวตีเลยพอพี่รู้เลยส่วนตัวยิ่งชูโก้ตัวดีต้องเส้นเนี่ยตัวยาวสามเมตรส่วนเราตัววัดผิดได้ขามาตัวส่งผิดได้ขามาพอพี่รู้ดีลมยุสิกจะบอกดีสียาเลยส่วนจะมารู้เนาะจันทร์เช้าเช้าเนี่ยจียาวดีแท้ไม่พี่เนี่ยไม่ส่วนเอ็งไงตัวเราไหมเนาะลูกาเนาะลูกาเนสเนี่ยลูกาเนสเนี่ยก็จะมาเราจะจี้อ่ะฉันลูกาขันจีเนสเนี่ยอันนี้โตงานในบีดอเช่าที่บ่เนาะจะมาเราจี้อ่ะจะมาเราตัวเองตุลูกาพยายามฉันลูกาขันจีเนสเนี่ยอันนี้โตงานในเช่าที่จะไปเลยโพคาสารันดีตะเบรอตะเจนบาอเวนผิดดอยูดาสกายุเทโลวินดีผิดล้วยโทดูดียิบรอฮีอจีเมียไบมันดอมูเมียโลถันโลตวาบีลิเยชูโกอเบโตอันดามีนีหูยไตบีเลฮีโทดูโดดีวามยอดอเซชิเวเวเปมีหูโกคันจาอิยูดาสกายุดีเลวูคันบีมาลูเมียมะชิเซนตวยโกรอกูอัจฉังกาอเซนติโนฉิงคาลาโกชาจันเลเอีดิมาជីတဲ့ခါမှာဘာဖြစ်လို့ယူဒရှိကာယုတ်ထဲမှာเนาะစာတန်ကအလုတ်လုတ်လဲဆိုတော့တွေ့ရတယ်ဒီမှာជីတဲ့ခါမှာ तू ကယေရှုရဲ့နှုတ်ကပတ်တော်တွေမခံယူဘူးเนาะ तू ရဲ့လောဘတွေเนาะ तू ရဲ့တတ်မှတ်ခြင်းတွေကြောင့်စာတန်ဝင်ခွင့်ရသွားတယ်ဆိုတော့တွေ့ရတယ်เนาะယေရှုကကျမတို့အတွက်အသေးခံရမယ်ဆိုတော့အသေးခံဖို့အတွက် तू ကြွလာတာဖြစ်တယ်ဒါပေမဲ့စာတန်ရဲ့အတုံးတော်ခံဖြစ်သွားတယ်ဆိုတော့တွေ့ရတယ်ပေါ့เนาะဒါကြောင့်ကျမတို့အသက်တာမှာလည်းယူဒရှိကာယုတ်လိုမျိုးစာတန်အတုံးခံရတဲ့ तू မဖြစ်ဖို့အရေးကြီးတယ်เนาะတကယ်ပဲနှုတ်ကပတ်တို့ခံယူတဲ့ခါမှာလည်းတကယ်စိတ်နှောင်းကျွေးမဲ့ခံယူရအောင်ခံယူပြီးတဲ့အရာကိုလည်းလက်တွေ့လက်လျှောက်ပြီးတော့เนาะနားခံရအောင်ဒီလိုမျိုးဖြစ်လို့ရှိရင်တာပြည့်ဖျားရဲ့ကောင်းကြီးခံစားမှာဖြစ်တယ်ဒ
ที่มาจีเด็กขามาสารังอ่ะตุยเทมาวินบีโรดีเยชูที่มาเรามาโนจิบรอให้ดีอ่ะลาบีโรยูได้ชิกาโยกูโนเยชูกูว่าลบไปบ้าไปเมลุลาบีตันบีนัมโฮตุกาเวตัวละเอจิบรอให้ดีสิวเยชูกูตุอันนั้นแม่ตุบลาบไปเมลตุกาเวตัวละจิบรอให้ดีอ่ะลาเรลุไม่เบียวไม่ตุยอุบโนจิบรอให้ดีอ่ะให้ยูได้ชิกาโยกูลาแค่เยชูกูโนพันไปบ้าเนาะงาลูตะละไปเมลูเปียวดาไม่ตุยหยาวตูก็เวตั๋วเด้เดเยชูกูเนาะบะลောက်ไปเมเลยน้าเลียงเปียวอะเมซุลุชิงเยชูกูอั้นไหนบะลောက်ไปเมเลยเนาะตูอั้นเมซุบิรอไอ้มาตูก็เปียวอะ30เนบ่เนาะ30เน30ไปเมลูเปียวเดคามาไอ้อะเนี่ยซะเวดาโซฮอกบีซุบิรอไอ้กะเนี่ยซะเวเยชูกูตั๋วอั้นหนันโบอสินติเนอะฉิงกูชาเด้เนาะอสินติเนอะฉิงกูชาเด้ลูเปียวเดคามาအစင်တဲ့အချိန်ကိုရှာတယ်လို့ပြောတဲ့ခါမှာသူကယေရှုနဲ့ယဉ်နေတယ်မဟုတ်လားเนาะယေရှုနဲ့အမြဲတမ်းပါတယ်ဘေးချိန်မှာယေရှုဘယ်မှာရှိတယ်ဘေးချိန်မှာယေရှုကဘယ်မှာဆူတောင်းတယ်ဆူတောင်းလဲရှိတယ်ဘေးချိန်မှာမပါလောက်တယ်ဆိုတာ तू ကသိပြီးသားယဉ်နေပြီးသားเนาะဒါကြောင့်ယေရှုကဘေးချိန်မှာဆူတောင်းတယ်ဘေးချိန်မှာဘယ်ကိုသွားတယ်ဆိုတာ तू ကသိတဲ့ခါကျတော့ तू ကအချိန်ကိုစောင့်နေတာဘေးချိန်မှာအသင့်တော်ဆုံးလဲပေါ့เนาะဒီမှာကြည့်တဲ့အခါမှာကဲပဲနော်ယူဒရှိကာရုပ်နေရာမှာယေရှုနာမှာကျမတို့ခံစားကြည့်မယ်ဆိုရင်ကိုယ့်ရဲ့အရင်နှင်းဆုံးလူပြောမယ်ဆိုရင်နော်ကိုယ့်ရဲ့မိသားစုထဲကနော်ကိုယ့်ရဲ့တပည့်တွေထဲကတစ္ဆာဖောက်ခြင်းခံရတယ်ဆိုတော့တွေ့ရတယ်ပေါ့နော်တကယ်ပဲဘယ်လိုပြောမလဲတကယ်ဝမ်းနည်းစရာပဲပြောမယ်ဆိုရင်ယေရှုဘက်ကကြည့်မယ်ဆိုရင်ဒါယူဒရှိကာရုပ်ကသူ့ဘောမှာတစ္ဆာဖောက်ခြင်းခံရတာဖြစ်တယ်ပြီးတော့ယူဒရှိကာရုပ်ကဟန်ဆောင်ကောင်းတဲ့လူဖြစ်တယ်နော်ဟန်ဆောင်ကောင်းတဲ့လူဖြစ်တယ်ယေရှုကတော့သိပါတယ်သူကဖျားဖြစ်တဲ့အတွက်လေနော်ယူဒရှိကာယုတ်ဘာလုပ်တော့မယ်ဘာလုပ်တော့မယ်ဆိုတော့သိတယ်ဒါကြောင့်နေလုတ်ဆရာရှိတာလုပ်တော့လို့ပြောတယ်မလားဒါပေမဲ့တပည့်တော်တွေကမသိဘူးဒါကြောင့်သူကတကယ်ပဲဟန်ဆောင်ကောင်းတဲ့လူဖြစ်တယ်ယေရှုကလည်းနန်းတယ်ပြောယေရှုကနန်းတာဟန်ဆောင်အနန်းပြောမယ်ဆိုရင်အဲ့ဒီမှာသူကရစ်ပရောဟိတ်တွေကိုဘလို့အမတ်ပေးခဲ့လဲဆိုတော့ဘလို့ပြောထားလဲဆိုတော့ယေရှုကဒီနော်ဆုတောင်းသွားတဲ့ခါမှာဆုတောင်းတဲ့နေရာမှာသူကသွားပြီးတော့အဲ့ဒီယောမစတားနဲ့သွားပြီးတော့ဖမ်းတဲ့ခါမှာသူကအမတ်ပေးမယ်ဘလို့အမတ်ပေးမယ်ဆိုတော့အချက်ပေးမယ်ပေါ့ကွယ်နော်ငါနန်းတဲ့လူကယေရှုပဲနော်အဲ့ဒီမှာသူတပည့်တော်တွေလည်းရှိတယ်အဲကြောင့်ငါနန်းတဲ့လူကယေရှုပဲလို့သူကအချက်ပေးတာဖြစ်တယ်ဒါကြောင့်နော်ယေရှုကိုဖမ်းမှုသွားတဲ့ခါမှာယောမစစ်သားတွေဒုတ်တွေဓာတ်တွေကင်ပြီးတော့သွားတဲ့ခါမှာသူကသွားပြီးတော့ယေရှုကိုနန်းတယ်ဆိုတော့တွေ့ရတယ်ဒါဟန်ဆောင်တဲ့အနန်းပေါ့တကယ်ယေရှုကိုချစ်လို့နန်းတာမဟုတ်ဘူးနော်ယေရှုကိုချစ်လို့နန်းတာမဟုတ်ဘူးသူ့ရဲ့အနန်းကဟန်ဆောင်အနန်းဖြစ်တယ်ဒီမှာကြည့်တဲ့ခါမှာလည်းနော်သူ့ရဲ့တက်တာကယေရှုနောက်လိုက်နေတာကတကယ်ပဲဟိုဟန်ဆောင်ချင်းနဲ့လိုက်နေတာဆိုတော့တွေ့ရတယ်နော်ဘယ်လိုပြောမလဲသူ့ရဲ့ဟန်ဆောင်ကောင်းတာလည်းဖြစ်နိုင်တယ်ဘာဖြစ်လို့လဲဆိုတော့နော်သူ့ရဲ့လုံဖုံဆောင်ဖက်တွေပြောမှာပေါ့နော်တခြားတမန်တော်တွေကကြိုမသိဘူးနော်သူယေရှုဒီလိုအံ့နာမသူလိုလေးကြံစီနေတယ်ဆိုတော့မသိဘူးယေရှုကတော့ဖျားဖြစ်တဲ့အတွက်သိတယ်ဒါကြောင့်သူ့ရဲ့တက်တာဟန်ဆောင်ကောင်းတဲ့လူဖြစ်တယ်တကယ်ပြောမယ်ဆိုရင်ဖျားအမှုတော်ဆောင်ပေါ့နော်တကယ်ယုံကြည်သူပေါ့တကယ်ဖခင်အမှုတော်ဆောင်ဖြစ်တယ်တကယ်ပဲတက်တက်ကြွကြွနဲ့နော်ဟိုလုံရမယ့်အရာတွေလည်းလုပ်တယ်ဟောဘယ်လိုရမလဲတကယ်ကြည်လိုက်လို့ရှိရင်ဘယ်သူမှမသိဘူး तू ဟန်ဆောင်တာဘယ်သူမှမသိဘူးနော်ဒါပေမဲ့ तू ဟန်ဆောင်ကောင်းတဲ့လူဖြစ်တယ်ယေရှုကိုနန်းတယ်ဆိုတာလည်း तू ကချစ်လို့နန်းတာမဟုတ်ဘူးနော်အနံဖို့အတွက်နန်းတာဖြစ်တယ်သူ့ရဲ့အကြံစီနဲ့နန်းတာဖြစ်တယ်ဒီလိုပဲကျမတို့အတက်တာမှာလည်းဒီလိုမဖြစ်ဖို့လိုတယ်နော်ကျမတို့ဟန်ဆောင်ပြီးတော့ယုံကြည်သူဖြစ်နေလားเนาะဟန်ဆောင်ပြီးတော့ကျမတို့ဖျားကိုကိုးကွယ်နေလားဖျားသိတယ်เนาะဘယ်ကလူမသိဘူးတချို့ဆရာတွေတချို့တသက်ခန္ဓာတွေရှိတယ်ဟောဒီဘယ်လိုပြောမလဲတကယ်ချီးမွမ်းခြင်းဥဆောင်ခြင်းတွေလုပ်နေတယ်တကယ်တရားဟောဆရာတွေလုပ်နေတယ်ဒါပေမဲ့အသက်တာမပြောင်းလေးဘူးဖျားရှိခိုးတဲ့နေရာမှာကြတော့တကယ်ဘယ်လိုပြောမလဲပုံစံနဲ့ပေါ့เนาะပြောမယ်ဆိုလို့ရှိရင်ဒီလိုဖြစ်တဲ့လူတသက်ခန္ဓာလူရှိပါတယ်တကယ်လက်တွေ့လေးရှိတယ်တကယ်အားအဲ့လိုမျိုးပေါ့အပြည့်ဝပေါ့ကွယ်ဟိုယုံကြည်သူခရိယာပြောမယ်ဆိုရင်ခရိယာစတိုင်အပြည့်ဝပေါ့တရားဟောမယ်ဆိုဘယ်လိုလုပ်ရမလဲဟိုချီးမွမ်းခြင်းဥဆောင်မယ်ဆိုဘယ်လိုလုပ်ရမလဲလက်ကိုဘယ်လိုမြှောက်ရမလဲဘယ်စာသားမှာဘယ်လိုနှလုံးသားကိုကန်ရမလဲကအစပေါ့နော်အကုန်လုံးကအမူအရာတွေနဲ့အကုန်လုံးရပြီးသားဒါပေမဲ့အသက်တာမပြောင်းလဲတဲ့လူတွေရှိတယ်အဲ့ဒါတွေလှုပ်ပြီးလို့ရှိရင်တချို့တရားချီးမွမ်းကိုယ်ကိုယ်ချင်းနဲ့အပြည့်ဥဆောင်လို့တရားတွေပါတယ်ဟောအဲ့ဒါပြီးလို့ရှိရင်အဲ့ဒါဘုရားရှိခိုးပြီးရင်အရေးသွားတော့တဲ့လူဆက်လက်တော့တဲ့လူ
กูอยากซาเรลูแต่ช่วยเสียดีสิเดลูเปล่าเลยเนาะโอ้ลูเปล่ามาเลยกูอยากซาเรเสียดีเลยสิเดลูเปล่าละจับบุบไปเลยเนาะจำเอาเลยแต่ตามเอาฮันซัมเชนเนี่ยสิเนล่ะยูดาสิกาโยลูแต่แกกูแต่ตากูสั่งซื้อพวกยาด้วยไปจำเอาดีเนี่ยเปล่าเช่นเนาะแต่แกไปกูกูเนี่ยนะก็ฮันซัมบีลูเนี่ยละตามมาหมดจมารุลูกสาวเดมยาก็ลงว่าหันสองไปลงเนี่ยละยูดาสิกาโยลูแต่มาพูดกับแม่พี่อาวุชบีโรลงเนี่ยละกูกูเปลี่ยนเลยสั้นเสียงจมารุหันสองบีโรเนาะแต่ยูสองบีโรลงเนี่ยไม่สูรุษีจมารุแต่ถ้ายูดาสิกาโยลูเว้ยส่งตาลามาพูดแต่พี่พี่เนี่ยแต่ถ้าจ้าสนว่ามาพี่เจ๋นเนาะแต่แกแต่ช้าแต่เบโรลุมโยยิ่งชัวร์ตัวแต่ขันรอดูมาพูดไปเนี่ยกูเย่พี่จ้ากูกูส่งเสียงรอดูเลยเนาะยูดาสิกาโยเยตตาวจิเมซูลูชั่นถ้าจะกูเยตตาวเลยเซนเซียงตะแกเปเยชูโกฮันซองชินเนกูกวยรอตูมะผิดบาเซเนเนาะฮันซองชินเนไลรอตูมะผิดบาเซเนฮันซองบี้รอพะยาอะมุมาลุ่ซองเนรอตูมะผิดบาเซเนจม้าโกไรงาซาบอเนาะอะยอกสีไทบออะมุรอซองผิดเซยงจีดูญีโกมอนมาผิดเซกูเยลุ่ซองเนเดอะยาอาลองกูพะยาตวยสะกัดเนเดอะยาอาลองกาฮันซองบี้รอลุ่ซองดามะผิดพ่ออะเยจีเดเนาะตะแกเปสိတ်นะลงปาบีพะยากูฉิเดสိတ်เนเนาะบาเปลุ่ยะลุ่ยะพะยากูฉิเดสိတ်เนจม้ารอลุ่บูผิดเดกูกูพะยากูฉิเดสိတ်เนมะหอบูซุโลชิยโหเป็นบ้านอะไรเข้ามาจมารู้ยีตัวลามะเนาะเตียวเนี่ยเตียวอเปียเตียนลามะเนาะพระเจ้ามาสักกะเดโซไรหาก็เลยจมารู้อ่ะเลยเนาะอะเต็นหนองอ่ะอาเนได้ขาจ้ะတော့สักกะปาวินเนได้หลูก็เลยบ่มาไม่ไปไหนตะเกยด้านเนาะไปไหนเนาะก้านน่ะบ่เนาะโหดีอารมณ์อ่ะพระอุชิบีมาไปปาวินจ้ะတော့ผิดเด้บ่เนาะแล้วจ้ะปาวินเนดูยောက်สีใต้ก็เลยตะเกยเจซุตินเนจมารู้อ่ะเต็นหนองอ่ะเนี่ยไม่ไปไหนปูโซเว่แม้พระคิงอ่ะจมารู้ไปมาแท้ตาล้วยก้านเนี่ยอยากไปมาผิดเด้อาเมนตาล้วยพระคิงอ่ะชิมยามาผิดเด้ตะเยปาวินชินดีอ่ะดีมาเว่ไม่ปี้ตัวอูเนาะทารักกาละอธิเนาะสุยามาผิดเด้จมารู้โลกมาชื่อได้คามาพระด้วยปาวินแค่ชินสักกัดชินก็เบร้อมาชินี้ไม่ผิดป่าวทารักกาละอธิเนาะโหสุละตระภูดีโยยามาผิดเด้บ่เนาะだจังโหสักกัดไปได้หลูปาวินไปได้หลูเล้าส่งไปได้หลูปั่นปูไปได้หลูอ่ะยောက်สีด้านก็เลยเจซุตินมาเลยเนาะอะเต็นน้องอ่ะเนี่ยบ้ามาไม่ไปไหนเว้ยปูบ้ามาไม่ไปไหนเว้ยแม้ตะเกเจซุตินเนี่ยพระคิงอ่ะจมารู้ไปชินแท้ตาล้วยជីได้อย่างกูไปมาผิดเด้สอก็เลยပြောชินมาเลยบ่เนาะだจังจมารู้บากูสู้โลชินเด้โหเล้าส่งตะเหมียอย่าอาลงอ่ะพระกูฉิเด้เส้นเนี่ยเว้ยเล้าส่งอย่าเนาะพระกูฉิเด้เส้นเนี่ยพระกูกู้กวยอย่าพระกูฉิเด้เส้นเนี่ยจมารู้พระนอกไล่อย่าဒီလိုမျိုးလုပ်တဲ့အခါမှာကျမတို့တက်တာကောင်းချီးဖြစ်မှာဖြစ်တယ်เนาะတကယ်ပဲကျမတို့ဘုရားအတွက်တက်တဲ့ခံတဲ့အခါမှာလဲဘုရားကိုချစ်တဲ့စိတ်နဲ့လုပ်တဲ့အခါမှာတခြားတမန်တော်တွေကြည့်လေပေတရုတို့မှာစရွေเนาะကိုယ့်ရဲ့အသက်ပေးဒီတိုင်အောင်เนาะကိုယ့်ရဲ့အသက်ပေးဒီတိုင်အောင်ယေရှုအတွက်ယေရှုရဲ့အကြောင်းကိုတက်တဲ့ခံသွားတယ်ပြောမယ်ဆိုအိမ်ဝင်ကလေးလောက်သွားတာပေါ့နော်လူတွေများဆိုပြောင်းလဲဖို့ရန်အတွက်ဒီလိုမျိုးပဲကျမတို့တက်တာလဲဖြစ်ရအောင်ဆိုတာကိုလဲအားပေးခြင်းနဲ့ပေါ့နော်ယူဒာရှိကရုပ်လိုမျိုးသူ့ရဲ့တက်တာမှာဒါလို့အဆုံးသတ်မကောင်းတဲ့လူလိုမျိုးကျမတို့လည်းမဖြစ်ဖို့နော်ကျမတို့အသက်တာမှာလည်းအမြဲတမ်းဆင်ခြင်ဖို့လိုတယ်ဆိုတာကိုပေါ့နော်ကိုယ့်ကိုယ်ကိုယ်လည်းပြန်လဲဆန်းစစ်ဖို့လိုတယ်နော်ကိုယ့်ကိုယ်ကိုယ်လည်းပြန်လဲဆင်ခြင်ဖို့လိုတယ်ဆိုတာကိုအားပေးခြင်းနဲ့နော်ဒီမှာသူကဟန်ဆောင်ကောင်းတဲ့လူဖြစ်တယ်ဆိုတာကိုပေါ့နော်ကြည့်တဲ့အခါမှာကျမတို့အသက်တာမှာလည်းပေါ့နော်ဟန်ဆောင်ခြင်းနဲ့လုပ်နေတာဘာမှမဖြစ်ဖို့နော်အရေးကြီးတယ်တကယ်ပဲစစ်မှန်တဲ့နှလုံးသားနဲ့အဲ့လိုပြောလို့ဒီမှာရှိရလူတွေဟန်ဆောင်ပြီးကိုးကွယ်နေတာပြောတာတော့ဆိုလို့ချင်တာတော့မဟုတ်ပါဘူးနော်ဟိုဘယ်လိုပြောမလဲယူနာရှိကရောအသက်တာလုံးမျိုးမဖြစ်ဖို့ရအတွက်ကိုယ့်အသက်တာကိုစင်ချေဖို့ပြောချင်တာပါနော်အဲကျမပြောတဲ့အခါမှာလည်းဟိုအမပါရည်လဲနော်တောင်းပန်ပါတယ်ကျမကစကားလည်းတိတ်မပြောတတ်ဘူးတန်ရင်သားလည်းဖြစ်တယ်ဆိုတော့ဒီမှာစကားကိုကောင်းကောင်းမပြောတတ်ဘူးဆိုလိုချင်တာတမျိုးပြောထွက်သွားတာတမျိုးဖြစ်သွားနိုင်တယ်เนาะဒါကြောင့်ကျမတက်တာအတွက်လည်းကျမလည်းဆင်ခြင်ပါတယ်เนาะဟိုသူတပားကိုပဲပြောတာမဟုတ်ကိုယ့်တက်တာမှာလည်းဆင်ခြင်ဖို့အတွက်ဖြစ်တယ်เนาะကိုကဝင်ငှပြီးတော့ဝင်ငှတဲ့အခါမှာလည်းတချို့ကပြောတယ်ကိုယ့်ရဲ့တက်တာမှာရှိနေမှကိုယ့်ရဲ့တက်တာမှာဖြစ်နေမှเนาะပြည့်စုံနေမှဟောပြောမယ်လို့ပြောတယ်အဲ့လိုမျိုးဟောမယ်ဆိုရင်ကျမတက်တာမှာလည်းဟောမယ့်အရာရှိမှာမဟုတ်ဘာဖြစ်လို့လဲဆိုတော့မပြည့်စုံဘူးလေဟုတ်တယ်မလားပြည့်စုံမှလုပ်မယ်ဆိုရင်ကျမလုပ်ဖို့တရားမဟောတော့ဘူးအရင်တော့ကကျမကအဲ့လိုကျမလည်းအဲ့လိုခံယူဘူးတယ်ကျမဘာမှမတတ်ဘူးဘာမှမရှိဘူးပေါ့နော်ကိုယ့်ရဲ့တက်တာမှလည်းတက်တယ်တွေဘယ်လိုပြောမလဲတက်တယ်တွေဆိုတာတကယ်ပြည့်စုံတဲ့လူတယောက်မဟုတ်ဘူးပေါ့နော်ဒါကြောင့်သူများကိုအားပေးဖို့ဆိုတာကိုကအားနေတယ်အဲ့သူကဘာမို့လို့လဲအဲ့လိုမျိုးပေါ့သူကဘာတိလို့လဲအဲ့လိုမျိုးသူများမပြောပဲမဲ့ကိုယ့်ကိုယ်ကိုဖြစ်တာပေါ့နော်အဲ့လိုမျိုးဟိုသူများအဲ့လိုပြောမယ်ပေါ့နော်အဲ့လိုမျိုးကြောင့်ဖခင်ရဲ့ကောင်းမြတ်ခြင်းကိုပြောဖို့အားနေတယ်ဒါပေမဲ့အခုချိန်မှာတော့ကျမတော့ကိုအားနေတယ်ဟုတ်တယ်ဒ
แต่แม่นกบ้านเราอ่ะกูเวงอะไรสัวตุ้มยาตัวเบลมาหูจะมาว่าตัวพี่เด้อเนาะจะมาตัวพี่เด้อพี่พูนพี่อะไรพี่ตัวเด็กเนี่ยอยากกูเปลี่ยนพี่เอาเวงยาลับพี่เด้อบ่เนาะแล้วจ้องนกบ้านเราจะมาตัวเลี้ยพี่เด้อจะมาก็ปีส่งเลยลูกตัวช่วยเลยปีส่งมาจะมาแต่ตามาชีเลยหาไว้เบี้ยเลยไม่ชีมาเบี้ยมูบ่เนาะมาหูตัวบ้าอุ้มตัวเต็มจะมาก็ปีส่งมาตัวบ้าอุ้มเบี้ยเลยลูกเบี้ยเลยแต่แม่จะมาแต่ตาจ้ารอไอ้ลูกมาหูจะมามาปีส่งบุเนาะจะมาก็โอ้ยยันตัดได้ลูกเลยมาหูพี่ขี้อ่ะจะมาได้ตัดได้ลูกต่อได้ลูกมีอะไรชีเลยเนาะเบี้ยไม่ส่งยบ้ามามาตีมาตัดได้ลูกที่เอาพี่เลยจะมาอะไรแต่แม่พี่ขี้อ่ะมีอะไรสอนลูกดีเทียช่วยก้าวดาวบ่เนาะเบี้ยไม่ส่งลูกเชียงบลูเบี้ยมาเลยจะมาได้ต่อได้ลูกเดียมีอะไรชีบาร์เลยเนาะจะมาได้ฮอบเบี้ยในได้ลูกเดียมีอะไรชีบาร์เลยแต่แม่พี่ขี้อ่ะที่มาท้าเชียงอ่ะพี่ยังอยู่เวชบ่เนาะพี่ยังจะสิบเจ็ดแต่จะพี่จะดูชิมาเลยบ้ามามาตีมาตัดไปแม่เลยไปบ่เนาะพี่ยังในงานโอเทมาแต่เด็กบุญพี่สิขยันได้ด้วยพี่จะรู้ชิมามาเลยลูกที่เนี่ยจะมาเนาะที่ยูนัสก็สับปีรอจะมากับไอ้เด็กสับปีรอยูนัสก็ยูเย่ปีรอบาเล่เกฮาซีจะเอามาพิจารณาพี่เด็กเนาะยูนัสก็ยูบีเกฮาซีจะเอามาพิจารณาพี่รู้เลยสุดละตัวรู้ว่าดามิเม่เกฮาซีจะเอาเนาะจะมาตัวชูเบียพิจารณาเกฮาซีอันเป็นรู้เลยสุดเอลิเชน่าก็ไล่ได้รู้พี่เด็กเนาะเอลิเชย์แต่เบียพี่เด็กเอลิเชย์ลูกสาวได้มูดีเนาะอากงรงก็ตีได้รู้มีได้รู้พี่เด็กเนาะเอลิเชย์ลูกแค่ได้ยาได้มาโอ้บลาเตเรลูดิชินเซเรยาดิเนาะဒီမှာနူနာပျောက်စေတဲ့အရာတွေအားလုံးကိုသူကမြင်တဲ့လူဖြစ်တယ်တိတဲ့လူဖြစ်တယ်ဖယားလူရဲ့နားမှာနေတဲ့လူဖြစ်တယ်ဒါပေမဲ့သူ့အသက်တာကဘာဖြစ်လို့เนาะအဲလီရှင်ကဘာလို့နဆတော့ဘိသိက်ကိုရလဲဆိုတော့เนาะအဲလီယာနောက်မှာသူကလိုက်တာဖြစ်တယ်เนาะပထမသူအဲလီရှေအဲလီယာရှိတဲ့ချိန်မှာตัวเอลียานาโกไล่ปีรอตู้เยตะเบ้ขันอยู่นะบ่เปียวแม้ซอยเอลีเชเอลียาเสียเนี่ยตัวขันอยู่นะဖြစ်တယ်ဒါကြောင့်เอลียาကိုเอลียาရဲ့နဆတော့ဝိညာဉ်ကိုတော့ရှာတာဖြစ်တယ်ပြောချင်တာကเอลียาကိုတဆသုံးတယ်ဆိုရင်ဖျားကเอลีเชကိုနဆသုံးတယ်เนาะအဲ့လိုမျိုးပေါ့နဆတော့ဝိညာဉ်ကိုရှာတာဖြစ်တယ်ဒါကြောင့်ဘာဖြစ်လို့เอลีเชကเอลียาเสียအဲ့လိုမျိုးတွေရှာတာလဲသူကခံอยู่တယ်လေဟုတ်တယ်မလားเอลียาကသူ့ကိုမလိုက်နေတော့ငါသွားတော့မယ်လို့ပြောတယ်မလိုက်တယ်မဟုတ်လားအဲတကောက်ကောက်လိုက်တယ်မရမချင်းသူလိုက်တယ်နောက်ဆုံးသူပြနဆတော့ဝိညာဉ်ကိုပေးပါလို့တောင်းတဲ့ခါမှာတောင်းတဲ့စုကိုပြည့်သွားပြည့်တယ်ဒါကနာခံတော့သူလိုက်လျှောက်တော့သူတွေရဲ့ကောင်းချီးမင်္ဂလာဖြစ်တဲ့အရာကိုပြောချင်တာဒီမှာတော့အဲလီယာပေါ့နော်အဲလီယာအဲလီယာနောက်ကိုအဲလီရှေကလိုက်တာပေါ့နော်အဲ့မှာသူကကောင်းချီးမင်္ဂလာဖြစ်တယ်ဒါပြည့်သူ့ရဲ့ဆရာထက်ဒါပြည့်ဖျားရဲ့အသုံးပြုခြင်းကိုခံရတယ်ဆိုတော့သူရဲ့ဒါပေမဲ့အဲလီရှေရဲ့နောက်မှာလိုက်တဲ့ဂေဟာဇီကဘာကြောင့်ဒီလိုမဖြစ်လဲဂေဟာဇီရဲ့အဆုံးသတ်ကကြည့်နောက်ဆုံးဘာဖြစ်သွားလဲနူနာนูนาซွဲซ้อนน่ะတော့မသူကြောက်แท้ซွဲတာမဟုတ်ဘူးเนาะအဲ့ဒါမှာသူ့ရဲ့အမျိုးတွေသူ့ရဲ့ passion မြေးဆက်ပေါ့ပြောမယ်ဆိုလို့ရှိရင်တွေးရတယ်ဒီမှာဘာဖြစ်လို့သူနူနာซွဲရတယ်လဲဆိုတော့သူ့ရဲ့နှလုံးသားကကောင်းတဲ့အရာကိုမခံယူလို့เนาะဖယားလူနာမှာနေတယ်เนาะဖယားလူရဲ့လုပ်တဲ့အရာတွေကိုလည်းသိတယ်မြင်တယ်ဒါပေမဲ့နှလုံးသားမှာမခံယူဘူးနာခံခြင်းမရှိဘူးနာမနာခံတဲ့လူတယောက်ဆိုလို့ရှိရင်ကျမတို့ဘလို့မှလုပ်လို့မရဘူးเนาะကျမတို့ဟိုပြောမယ်ဆိုလို့ရှိရင်ဖះเจ้ามาနေတယ်ဖះเจ้ามาနေတယ်ဆိုတော့ဆရာတို့နဲ့အတူတူနေတယ်ဆိုတော့ဟာအရန်ဟောဖြစ်မှာပဲအထင်မကြီးနဲ့အဲ့ဒီလူကနာခံဖို့လိုတယ်တချို့တွေကအရင်တော့ဆိုရင် home stay သွားမယ်ဆိုလဲဖះเจ้ามาနေပြီးတော့ home stay မလိုက်ချင်ဘူးเนาะဖះစုတောင်းမယ်ဆိုလဲမစုတောင်းချင်ဘူးဒီလိုမျိုးဖြစ်တဲ့လူတွေလည်းကြုံဘူးတယ်အရင်ဟောရဲ့အရေးချင်းကပါအခုမဟုတ်ပါဘူးဒီလိုမျိုးပေါ့เนาะအဲ့ဒါကြတော့ကျမတို့ဘသူစီမှာနေတယ်ဆိုတာထက်ကျမတို့နှလုံးသားကဘလို့နှလုံးသားရှိလဲဆိုတာအရေးကြီးတယ်ဆိုတော့တွေ့ရတယ်ဒီမှာလဲနော်ဂေဟာစီဆိုတာဘုရားရဲ့လူနာမှာနေတဲ့လူပဲအဲလီရှေးတော်မှာအဲလီယာနာမှာနေပြီးတော့နော်နဆတော့ဗိသိက်ကိုရလဲဘုရားအသုံးပြုတဲ့လူတယောက်တကယ်ကြီးမားဆိုတာအသုံးပြုတဲ့လူတယောက်ဖြစ်လာခဲ့တာပဲနော်ဘာဖြစ်လို့ဂေဟာစီကဘာဖြစ်လို့မဖြစ်လဲအဲလီရှေးနာမှာနေပြီးတော့နော်ဘာဖြစ်လို့ကြင်ချင်းခံရတဲ့လူနူနာဆွဲတော့သူဖြစ်တယ်လဲသူ့ရဲ့နှလုံးသားဟာမခံယူလို့နော်ဖယားလူတွေရဲ့စကားကိုမခံယူလို့ဖယားစကားကိုနာမခံလို့ဖြစ်တယ်သူကတတ်မှတ်တဲ့စိတ်ရှိတယ်ငွေကိုမက်တဲ့စိတ်ကြောင့်နော်ဒီမှာနေမန်ပေးလာတဲ့လက်ဆောင်တွေနော်နေမန်ကသူ့ရဲ့နူနာပျောက်လို့အဲလီရှေးကိုပေးဖို့နော်ယူလာတဲ့လက်ဆောင်အဲလီရှေးကသူကမယူတဲ့ခါမှာသူကဘာပြောလဲဟာငါသခင်ကိုတော့ငါရန်တနာတယ်ကွာတဲ့နော်မယူဘဲနဲ့ပြန်လွတ်လိုက်တယ်ဆိုတော့ तू ကလင်းညာပြီးတော့လိုက်သွားတာเนาะတခင်ကယူခိုင်းတယ်ဆိုပြီးလိုက်ပြီးတော့တခင်ကမယူတဲ့ဟာကိုဟိုပါလားဝတ်လုံးနေပါလိမ့်နိရွှေငွေတွေယူလာတာအဲ့ဒါကြောင့်သူကအဲ့ဒီနူနိုင်ဘာလဲနေမန်ရဲ့ချိန်ချင်းเนาะ
นูนูนาบ่ตู้ซวยตัวเลยสอตวยอ่ะอะซงตัดมะลาวนาวซงตูนูนาผิดแต่คามาหลูดิเนี่ยอดุเนโลไม่อยากอูเนาะนูนาผิดแต่หลูอ่ะไอ้ดิอคิไอ้ดิแกมุบิมาถั่วเนี่ยได้ပြောတယ်ဒါကြောင့်သူ့ရဲ့တခင်စင်ကလည်းထွက်သွားရတယ်တဲ့နူနာဆွဲပြီးတော့เนาะသူ့ရဲ့အဆုံးတက်ကမလောက်ဒါကြောင့်ဒီမှာကြည့်တဲ့ခါမှာမနာခံချင်းဟိုမခံချင်းဒီရဲ့အကျိုးဆက်တွေကနော်ကိုယ့်ရဲ့ဘဝကိုမလှပစေဘူးဆိုတော့တွေ့ရတယ်။ကျမ်းစာမှာရှိတဲ့တက်တယ်တွေနဲ့ပြောတာနော်။တခါကြားလို့ရှိရင်ဟိုကျမလည်းအရင်တော့ကသူများအဲ့လိုပြောလာတော့ကျမလည်းစိတ်မကောင်းဖြစ်တာပေါ့နော်။ဟာကိုနဲ့ပဲနေလို့ तू ကဒီလိုမျိုးဖြစ်သွားတယ်ဆိုတော့ကိုလည်းစိတ်မကောင်းပေါ့။ဟာကိုကြောက်ပဲလားကိုပဲပုံသက်တယ်မကောင်းလို့ကိုကပဲတို့ကိုမတွန်တင်နိုင်လို့နောက်တော့ကျမလည်းပြန်ပြီးတော့ဟိုဖြစ်တဲ့ခါကျတော့ဩကျမ်းစာမှာတော့မှဒီလိုရှိတာပဲပေါ့နော်။ကျမလည်းပြည့်စုံတယ်လို့မဟုတ်ပါဘူး။เนาะだใบแม้บาจ้องผิดเด้ซอไอ้ดิหลูเยณလုံးသားเนี่ยใส่เด้ซอจม่าสินฉิมิดาบ่เนาะ तू มนันคันโลเนาะ तू วุมคันโลดิโลอัตตตาผิดตัวเด้ซอราโอตุ้ยยะเด้บ่เนาะだจ้าจม่าโลดิเนี่ยจี้ได้คามาดิมาเอลิเชเยนอกไล่ได้เกฮาซีกูจี้เมซอเลยเนาะตะแกพยาหลูหน้ามาเนบี้ร่อตุ้ยยะตัตถาหาก้องจี้ไม่ผิดบูซอโอตุ้ยยะเด้ဒီก้องจี้ไม่ผิดชินเยตุ้ยยะอสงอ่ะบาจ้องเลยบ่เนาะจม่าโลจี้ได้คามามนันคันชินจ้องเนาะพญาลูกเยสกาကိုမနာခံခြင်းဖရာစကားကိုမနာခံခြင်းကြောင့်เนาะမခံယူဘူးနောက်တစ်ချက်ပြောမယ်ဆိုမခံယူဘူးခံယူလို့ရှိရင်ကောင်းကြီးဖြစ်တယ်เนาะဖရာစကားကဖရာစကားကเนาะပြောတဲ့စကားတိုင်းကဖြစ်တယ်ကောင်းကင်တဲ့မြေကြီးမတည်လဲငါစကားတည်မယ်လို့ပြောတယ်ပြီးတော့ဖရာရဲ့စကားကတဲ့ဒီမိုးဆက်ကြတယ်လို့ပေါ့เนาะမြေမှာမိုးဆက်ကြလို့ရှိရင်အဲ့မိုးဆက်ကအပေါ်ကိုပြန်တက်လာမတက်ဘူးเนาะတခါလေမြေကိုဆိုပြီးတော့မြေကောင်းကြီးဖြစ်တယ်အဲ့တလိုပဲတဲ့ဖရာရဲ့စကားကလေဒါကြောင့်ဖရာခင်ရဲ့ဂတိကကျမတို့ဘယ်လိုပဲဘုရားကပေးမယ်ဆိုရင်ကျမတို့အဲ့ဒီဘုရားရဲ့ဂတိရှိမှကျမတို့လှုပ်ဆောင်ရမယ့်အရာရှိတယ်။ကေတင်ချင်းကတော့ခမဲရတယ်ဂျေဇုတော်ကြောင့်ဒါပေမဲ့ကျမတို့ခရိယာတက်တာလိုက်ရှောက်ရမယ့်အရာတွေရှိတယ်နော်။ဒီညာကတော့ကျမတို့လိုက်ရှောက်မှနော်အဲ့လိုမျိုးပြောလို့အကျင့်အဖြစ်ကေတင်ချင်းရမယ်လို့ပြောတာမဟုတ်ဘူး။ဒါပေမဲ့ခရိယာတက်တာမှကျမတို့နာခံလိုက်ရှောက်တဲ့တက်တာရှိဖို့လိုတယ်နော်။ဒါကြောင့်ကျမတို့တက်တာမှတကယ်ပဲဘုရားစကားကိုနာခံမယ်လိုက်ရှောက်မယ်ဆိုမှပဲကျမတို့တက်တာဟာကောင်းကြီးဖြစ်မှာဖြစ်တယ်ပေါ့နော်။အဲဘလို့လူတွေစီမှာပဲနေနေနော်။ဘလောက်ဘုရားအသုံးပြုတဲ့လူတွေစီမှာပဲနေနေတကယ်ပဲဘုရားနဲ့တွာလာတယ်လို့မျိုးပဲဟန်ဆောင်နေနေကျမတို့အတ္တဟာခံယူတဲ့နှလုံးသားနာခံတဲ့နှလုံးသားမရှိဘူးဆိုရင်ကျမတို့အတ္တဟာကောင်းကြီးဖြစ်မှာမဟုတ်ဘူးဆိုတော့ပေါ့နော်။ဟိုဟိုပြောပြချင်တာပေါ့နော်ကျမတက်တာမှာလည်းအများကြီးဆင်ခြင်ဖို့ရန်အတွက်ဖြစ်တယ်ဒီမှာရှိရညီကောင်မောင်မတွေလည်းပေါ့နော်ကိုကိုတက်တာကိုဆင်ခြင်ပါနော်ကိုဘာကြောင့်ယေရှုနောက်လိုက်တာလဲဘာကြောင့်ယေရှုကိုကိုးကွယ်နေတာလဲဘာကြောင့်ဖျားအတွက်ဆက်ကပ်နေတာလဲငါဘာကြောင့်ဒီရာကိုပါဝင်နေတာလဲနော်နှလုံးသားကအရေးကြီးတယ်နော်ကျမတို့လူချီးမွမ်းခြင်းခံဖို့လားလူချင်းမချင်းခံဖို့လုပ်မယ်ဆိုလို့ရှိရင်ဒီစိတ်ပြည့်စရာတွေပဲကြုံရမယ်နော်ကိုကအရန်မျောလင့်တာဟာငါ့ကိုတော့ချီးမွမ်းမှာပဲငါ့ကိုတော့ကျေးဇူးတင်မှာပဲဆိုအဲ့လူကကိုကျေးဇူးမတင်ဘူးဆိုရင်ကျမတို့ဆက်ပြီးမလုပ်ချင်တော့ဘူးအဲ့လူကကျေးဇူးမတင်တဲ့အပြစ်ပြစ်ပြောမယ်ကိုနေလို့တော့မကောင်းဘူးဘာဖြစ်လဲပြုတ်ပြင်လိုက်အောင်ပါညာဆိုလို့ရှိရင်ကျမတို့စိတ်ပြည့်သွားမှာဖြစ်တယ်ဒါကြောင့်ကျမတို့နှလုံးသားနော်ဖះနောက်လိုက်တဲ့ခါမှာကျမတို့နှလုံးသားကဖះကိုချစ်ပြီးတော့လှုပ်ဖို့အရေးကြီးတယ်။ဆက်ကတ်တဲ့ခါမှာလည်းဖះကိုချစ်တဲ့နှလုံးသားနဲ့ဆက်ကတ်ဖို့ဖြစ်တယ်။အလူငွေပေးတဲ့ခါမှာလည်းဖះကိုချစ်တဲ့နှလုံးသားနဲ့ပေးဖို့ဖြစ်တယ်နော်။အဲ့လိုမျိုးမဟုတ်ဘူးဆိုရင်ကျမတို့ညီးသွားလာမယ်လေ။ဖះကြောင့်သွားတာအလူငွေကလည်းတစ်ခါမကနှစ်ခါကောက်အဲ့လိုမျိုးတွေဖះကြောင့်သွားတာပစ္စံကလည်းကုန်သေးတယ်။တကယ်တမ်းဆိုရင်ဖះပေးလို့ပဲကျမပေးနိုင်ကျမတို့ကပေးနိုင်တာနော်။ဖះခင်ကကျမတို့ကိုကြမ်းမှချင်းပေးလို့ကျမတို့အလွတ်လုံနိုင်တာနော်။အလုံးလုံးနိုင်လို့ပဲကျမတို့ဝင်ဝင်ရတာเนาะကျမတို့အစွမ်းစမ်းနေဆိုပါဆိုဘာမှမတတ်နိုင်ဘူးဒီရာကိုစဉ်းစားလိုက်မယ်ဆိုလို့ရှိရင်ဘုရားကျေးဇူးကအများကြီးရှိတယ်ဘုရားကိုချစ်တဲ့စိတ်တွေပုံပြီးဖြစ်လာမှာဖြစ်တယ်เนาะဘုရားခင်ပေးလို့ပဲကျမတို့ရတယ်ဆိုရင်လုံလားရှိလို့ရှိရင်ဘုရားကိုပေးဖို့ကျမတို့ဝမလဲတော့ဘူးเนาะဘုရားကိုချစ်တဲ့စိတ်နဲ့လုံမယ်ဘုရားကိုချစ်တဲ့စိတ်နဲ့ပေးမယ်ဆိုလို့ရှိရင်ကျမတို့အတွက်ဝမလဲတော့ဘူးဆိုတာကိုပြောချင်တာဖြစ်တယ်ဒါကြောင့်ကျမတို့ဘုရားနောက်ကိုလိုက်တဲ့ခါမှာဘုရားကိုကိုးကွယ်တဲ့ခါမှာဘုရားကိုချစ်တဲ့စိတ်နဲ့ပဲကျမတို့เนาะဖះနောက်လိုက်ရအောင်ဆိုတော့အပေးချင်တယ်တကယ်ပဲဟန်ဆောင်တဲ့အတ္တာနဲ့မဟုတ်ဘဲနဲ့ပေါ့နော်ယူနာရှဂါရုပ်လိုမျိုးကိုယ့်ရဲ့အကျိုးအတွက်နော်ကိုယ့်ရဲ့လောကမှာရှိတဲ့ခါမှာခံစားမဲ့အရာအတွက်ကောင်းကြီးရဖို့နော်အနာရောဂါငြိမ်းဖို့ဒါတရားတော့ဖះကိုချစ်တဲ့လူတွေကိုဖះခင်ကပေးပြီးသားဖြစ်တယ်ယေရှုခရစ်တော်ကိုနော်ယုံကြည်လက်ခံပြီးတဲ့တာသမီတယောက်စီတိုင်းပေးပြီးသားဖြစ်တယ်ဒါမဲ့ကျမတို့ရဲ့နှလုံးသားမှန်ကန်ဖို့လိုတယ်ဖះနောက်လိုက်တယ်ဖះကိုကိုးကွယ်တယ်ဆိုတာကတကယ်ဖះကိုချစ်တဲ့စိတ်နဲ့နော်သူပြုပေးတဲ့ဂျေဇူးတွေကိုတကယ်ပဲနော်ကျေးဇူးတင်ပြီးတော့
เอวิกลีเลิกได้สวยเลยยิ่งชูพยาเนาะกูเกิดเด็กแค่ไหนยาแต่ชาลูเลยกูรู้ไปเกิดเชียงยาเสียชินเลยเดี๋ยวเราลงน้าเนี่ยเนาะจำมาดูเดี๋ยวเปล่าส่งวิญญาณเด็กกูแต่ท่าเด็กเส้นเราเนี่ยจำมาดูเลิกสาวบัวจะไปเสด็จสุราวอาเปชินเนี่ยแต่เจ้ายาวสีไหนกูเลยเนาะที่เนี่ยยูด้าชิกายูอาเปชินบ่เนาะพยาเข็มพุ่งพยาบาสิจำมาดูพุ่งพยาดีแท้ดีจ้าเลยยาดีแท้ตาเยื่อเอี่ยวอีพยาเข็มตาเยื่อพุ่งพยาบาสิเนาะยาวสีไหนกูพยาเข็มกางจีเปียบาสิ